ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ກໍມາພົບພໍ້ກັບຊ່ອງໝໍດອນສາວຕຸກອີກຄືເກົ່າເດີ. ມາມື້ນີ້ກໍມາພໍ້ກັນໃນເວລາປະມານ 6 ໂມງກວ່າໆເນາະພີ່ນ້ອງເນາະ. ແລະມື້ນີ້ອາກາດກໍຄ່ອນຂ້າງແຈ່ມໃສຢູ່ເນາະພີ່ນ້ອງເນາະ ແຕ່ວ່າຍັງບໍ່ມີແດດເນາະພີ່ນ້ອງ. ແຕ່ມື້ນີ້ເປັນມື້ວັນສຸກເນາະ ຄືຈະພາກັນອອກໄປກ່ຽວເຂົ້າແລ້ວເດ້. ບັດທີນີ້ຂໍແຕ່ພາວະນາຢ່າໃຫ້ຝົນຕົກເນາະພີ່ນ້ອງເນາະ. ຄືມື້ນີ້ເປັນມື້ວັນສຸກເນາະພີ່ນ້ອງເນາະ ສຸກ ເສົາ ອາທິດ ຖ້າຫາກວ່າຝົນບໍ່ຕົກນີ້ ກ່ຽວເຂົ້າກະຄ່ອນຂ້າງຈະໄດ້ຫຼາຍເຕີບຢູ່ເນາະພີ່ນ້ອງເນາະ. ເພາະວ່າເອມมี่ ແພັດตี้ ກະຈະພາກັນມາກ່ຽວນຳກັນເນາະພີ່ນ້ອງເນາະ. ກະມາຄອຍລຸ້ນກັນໄປວ່າຝົນຈະຕົກຫຼືບໍ່ຕົກເນາະພີ່ນ້ອງເນາະ. ພາວະນາຢ່າໃຫ້ມັນຕົກເນາະພີ່ນ້ອງ ເພາະວ່າບໍ່ຢາກຢຸດເຂົ້າກາງຄັນເນາະພີ່ນ້ອງເນາະ. ໂອເຄພີ່ນ້ອງ ມາມື້ນີ້ສາວຕຸກກະຈະມາເວົ້າເຖິງນ້ອງທິດາລາວສີວິໄລ ຕົວນ້ອຍຂອງເຮົາຄືເກົ່າເນາະພີ່ນ້ອງເນາະ. ຄືຊ່ວງນີ້ນ້ອງເອງກະບໍ່ຄ່ອຍມີງານເນາະພີ່ນ້ອງເນາະ ບໍ່ຄ່ອຍມີງານ ຄືແບບວ່າບໍ່ຄ່ອຍມີງານເລີຍເນາະພີ່ນ້ອງເນາະ. ແລ້ວ ແຕ່ວ່າທາງພໍ່ຄູກະ ເຖິງຈະບໍ່ມີງານ ແຕ່ເພິ່ນກະບໍ່ໄດ້ພາເດັກນ້ອຍຢູ່ເສີຍເນາະພີ່ນ້ອງເນາະ. ເຊິ່ງເພິ່ນກະໄດ້ພາເດັກນ້ອຍນະໄລຟ໌ສົດເນາະພີ່ນ້ອງເນາະ ຮ້ອງເພງໄລຟ໌ສົດເພື່ອຫາລາຍໄດ້ເນາະພີ່ນ້ອງເນາະ. ເພາະວ່າເພິ່ນກະຈະມີການທຳບຸນເນາະ ຈະມີການທຳບຸນ. ສາວຕຸກເຫັນເພິ່ນໂພສລົງວ່າໂຮງທານເນາະພີ່ນ້ອງເນາະ ໂຮງທານໄລຟ໌ສົດເນາະພີ່ນ້ອງເນາະ. ເຊິ່ງເພິ່ນເອງກະໄດ້ໃຫ້ນ້ອງທິດາລາວ ແລ້ວກະນ້ອງປາດຖະໜາເນາະພີ່ນ້ອງເນາະ ມາຮ້ອງເພງຢູ່ທີ່ໄລຟ໌ສົດເນາະພີ່ນ້ອງ. ແຕ່ວ່າສາວຕຸກນະບໍ່ປາກົດເຫັນນ້ອງໄອເນາະພີ່ນ້ອງເນາະ ບໍ່ຮູ້ວ່ານ້ອງໄອໄປໃສ ຫຼືວ່າເພິ່ນຕິດທຸລະອີ່ຫຍັງຈັກຢ່າງບໍ່ເນາະພີ່ນ້ອງ. ແຕ່ວ່າສາວຕຸກນະໄດ້ໄປເຫັນຂ່າວຄ່າວໆເນາະວ່ານ້ອງເອງນະໜ້າຈະໄປກ່ຽວເຂົ້າເນາະພີ່ນ້ອງ ເພາະວ່າຊ່ວງນີ້ກະເປັນຊ່ວງລະດູກ່ຽວເຂົ້າ ແລ້ວກະເຂົ້າຂອງຫຼາຍໆຄົນກະເລີ່ມສຸກແລ້ວເດ້ເນາະພີ່ນ້ອງເນາະ. ບາງຄົນນະເຂົາເຈົ້າຈົນກ່ຽວແລ້ວລຽບຮ້ອຍລະພີ່ນ້ອງ ກ່ຽວແລ້ວລຽບຮ້ອຍ ຂົນຂຶ້ນເລົ້າລຽບຮ້ອຍແລ້ວເນາະພີ່ນ້ອງເນາະ. ຍັງແຕ່ອັນນາຂອງສາວຕຸກຫັ້ນລະພີ່ນ້ອງ ຍັງບໍ່ທັນໄດ້ກ່ຽວເນາະພີ່ນ້ອງເນາະ. ເຊິ່ງນາຂອງນ້ອງໄອກໍໜ້າຈະສຸກແລ້ວ ນ້ອງກໍໜ້າຈະໄປກ່ຽວເຂົ້າຊ່ວຍພໍ່ຊ່ວຍແມ່ເນາະພີ່ນ້ອງເນາະ. ເພາະວ່າຊ່ວງນີ້ກໍບໍ່ມີງານບໍ່ມີການເນາະພີ່ນ້ອງ ກໍເປັນໂອກາດທີ່ນ້ອງເອງນະຈະໄດ້ເມືອກ່ຽວເຂົ້າຊ່ວຍພໍ່ຊ່ວຍແມ່ເນາະພີ່ນ້ອງເນາະ. ແລ້ວການໄລຟ໌ສົດຄັ້ງນີ້ກໍເລີຍບໍ່ມີນ້ອງໄອເນາະພີ່ນ້ອງເນາະ ກໍມີແຕ່ນ້ອງປາດຖະໜາ ແລ້ວກະນ້ອງທິດາລາວ ກະຄ່ອນຂ້າງມ່ວນຊື່ນຢູ່ເນາະພີ່ນ້ອງເນາະ. ກໍການຂັບຮ້ອງຂັບລຳຂອງນ້ອງກະມ່ວນຄືເກົ່ານັ້ນລະພີ່ນ້ອງ ເພາະວ່າເຖິງຮ້ອງເພງຢູ່ບົນເວທີເຕັມທີ່ສ່ຳໃດ ເອັນເຕີເທນແມ່ FC ພໍ່ FC ສ່ຳໃດ ກະພໍມາຮ້ອງເພງໃນໄລຟ໌ສົດກະບໍ່ຕ່າງກັນເນາະພີ່ນ້ອງເນາະ. ເຊິ່ງນ້ອງເອງກະມີການເອັນເຕີເທນທັງພໍ່ໆແມ່ໆ FC ກະມີທັງຕະຫຼົກແດ່ ມີທັງຕະຫຼົກແດ່ ມີທັງຈິງໆແດ່ເນາະພີ່ນ້ອງເນາະ. ກະຕາມພາສາຂອງເດັກນ້ອຍຂີ້ດື້ນັ້ນແຫຼະພີ່ນ້ອງ ເບິ່ງແບບໃດກະຍັງເປັນຕາຮັກຕາແພງຄືເກົ່າເນາະພີ່ນ້ອງເນາະ. ເຊິ່ງນ້ອງເອງກະໄດ້ຮ້ອງເພງກັບນ້ອງປາດຖະໜາ ກະພາກັນເຕັ້ນກັນແບບມ່ວນນັ້ນລະພີ່ນ້ອງ ເບິ່ງໄປກະຍິ້ມໄປນຳເນາະພີ່ນ້ອງເນາະ ໃນຄວາມຕະຫຼົກຂອງນ້ອງທິດາລາວເນາະພີ່ນ້ອງເນາະ. ນ້ອງເປັນຄົນທີ່ຊ່າງເວົ້າຊ່າງເຈລະຈາເນາະພີ່ນ້ອງເນາະ ເວົ້າອີ່ຫຍັງອອກມາກະເປັນຕາມ່ວນໄປໝົດ ຄືແບບວ່ານ້ອງຮູ້ຈັກວິທີເວົ້າ ນ້ອງຮູ້ຈັກວິທີເອັນເຕີເທນທັງພໍ່ໆແມ່ໆ FC ໄດ້ຢ່າງດີເລີຍເນາະພີ່ນ້ອງເນາະ. ແລ້ວພໍບັດນີ້ພໍນ້ອງຮ້ອງແລ້ວ ບັດທີນີ້ກະໃຫ້ທາງພໍ່ຄູນະມາລຳເດ້ ບັດທີນີ້ລຳແລ້ວກະທັງສອງເອື້ອຍນ້ອງກໍພາກັນຟ້ອນເນາະພີ່ນ້ອງເນາະ ຟ້ອນຢ່າງອ່ອນຊ້ອຍນະພີ່ນ້ອງ. ສາວຕຸກເບິ່ງແລ້ວ ສາວຕຸກກໍແບບວ່າເບິ່ງແລ້ວກໍຍິ້ມໄປນຳເນາະພີ່ນ້ອງເນາະ. ແລ້ວພໍນ້ອງໄດ້ໄລຟ໌ສົດ ກໍມີທັງພໍ່ໆແມ່ໆ FC ນະ ເຂົ້າມາເບິ່ງກໍຄ່ອນຂ້າງຫຼາຍເດ້ພີ່ນ້ອງ ໄດ້ໂອນມາໄລອອນລາຍເນາະພີ່ນ້ອງເນາະ ໂອນມາໄລອອນລາຍໃຫ້ທາງນ້ອງທິດາລາວ ແລ້ວກໍໃຫ້ທາງພໍ່ຄູນະ ຄ່ອນຂ້າງຫຼາຍເຕີບຢູ່ເດ້ເນາະພີ່ນ້ອງເນາະ. ແລ້ວທາງພໍ່ຄູກະ ເພິ່ນກະໄດ້ໂພສລົງໃນລາຍໄດ້ທີ່ເພິ່ນໄດ້ໄປໄລຟ໌ສົດອອນລາຍ ເພື່ອການທຳບຸນເນາະພີ່ນ້ອງເນາະ. ມາພີ່ນ້ອງ ດຽວສາວຕຸກຈະອ່ານໃຫ້ພໍ່ແມ່ພີ່ນ້ອງຟັງເນາະພີ່ນ້ອງເນາະ. ນີ້ພີ່ນ້ອງ ສາວຕຸກຈະອ່ານໃຫ້ພໍ່ແມ່ພີ່ນ້ອງຟັງເດີ. ມາໄລອອນລາຍທຳໂຮງທານໄລຟ໌ສົດເນາະພີ່ນ້ອງ ວັນທີ 14 ເດືອນ 10 68 ໄດ້ 3,200 ນະພີ່ນ້ອງ ວັນທີ 14 ເນາະພີ່ນ້ອງເນາະ. ແລ້ວກະມາວັນທີ 15 ວັນທີ 15 ເດືອນ 10 68 ໄດ້ 2,899 ບາດເນາະພີ່ນ້ອງ. ກະ ໂອ້ຍ ຄ່ອນຂ້າງຫຼາຍຢູ່ເດ້ເນາະພີ່ນ້ອງເນາະ ດີກວ່າຢູ່ເຊີຍ ດີກວ່ານັ່ງຫຼິ້ນຢູ່ຊື່ໆເນາະພີ່ນ້ອງເນາະ ກະຄ່ອນຂ້າງໄດ້ຫຼາຍຢູ່. ແລ້ວກະເພິ່ນກະໄດ້ ຂຽນລົງຢູ່ໃນຄອມເມັນວ່າ ຢູ່ໃນໂຮງທານນະ ມີຫຍັງມາແຈກແດ່ເນາະ ພີ່ນ້ອງເນາະ. ນີ້ໂຮງທານກ໋ວຍຕຽວ ໝູຕຸນ ສົ້ມຕຳ ນ້ຳດື່ມເນາະ ພີ່ນ້ອງເນາະ. ຄືໂຮງທານຈະຈັດຂຶ້ນວັນທີ 19 ຕຸລາຄົມ 2568 ວັດໂຄກລາມ ອຳເພີບາບື ຈັງຫວັດມະຫາສາລະຄາມເນາະ ພີ່ນ້ອງເນາະ. ເຊິ່ງເປັນບຸນທີ່ເພິ່ນໄດ້ຂຽນລົງໄປໃນເຟສ ເພິ່ນບອກວ່າເປັນບຸນໂຮງທານອອນລາຍເນາະ ພີ່ນ້ອງເນາະ. ເຊິ່ງທາງພໍ່ໆແມ່ໆ FC ຢູ່ທາງຝັ່ງໄທກໍສາມາດໄປຮ່ວມງານນຳນ້ອງໄດ້ເນາະ ພີ່ນ້ອງເນາະ. ເປັນການຮ່ວມມືຮ່ວມໃຈຂອງທີມງານທາງຂອງພໍ່ຄູເນາະ ພີ່ນ້ອງເນາະ. ສາວຕຸກເອງກະຂໍອະນຸໂມທະນາບຸນນຳເດີເນາະ ພີ່ນ້ອງເນາະ. ເຊິ່ງທາງພໍ່ຄູເພິ່ນກະໄດ້ພານ້ອງໆໄລຟ໌ສົດອອນລາຍ ເພື່ອເປັນການຫາເງິນມາທຳບຸນໂຮງທານເນາະ ພີ່ນ້ອງເນາະ. ເຊິ່ງເປັນການດີຢ່າງໜຶ່ງກະຄືໄດ້ທຳບຸນເນາະ ພີ່ນ້ອງເນາະ. ແລ້ວການດີຢ່າງໜຶ່ງກະຄືເພື່ອຝຶກຝົນຫຼໍ່ຫຼອມໃຫ້ເດັກນ້ອຍນະ ມີຄວາມແບບວ່າກະຕືລືລົ້ນ ແລ້ວກະຝຶກຝົນໃຫ້ນ້ອງນະເກັ່ງຂຶ້ນເນາະ ພີ່ນ້ອງເນາະ ດີກວ່າຢູ່ເສີຍເນາະ ພີ່ນ້ອງເນາະ. ຊ່ວງທີ່ບໍ່ມີງານ ທາງພໍ່ຄູກະຫາງານໃຫ້ເຮັດ ໃຫ້ມີການຮ້ອງເພງ ເພື່ອຝຶກຝົນຕົວເອງໃຫ້ເກັ່ງຂຶ້ນນັບມື້ໃນຊ່ວງທີ່ບໍ່ມີງານເນາະ ພີ່ນ້ອງເນາະ. ສາວຕຸກເອງກະຂໍຊື່ນຊົມທາງພໍ່ຄູເນາະ ພີ່ນ້ອງເນາະ. ເຊິ່ງເພິ່ນເອງກະໄດ້ພານ້ອງເຮັດນະ ມີແຕ່ແນວແບບວ່າເປັນຕາໜ້າເອົາຢ້ຽງຢ່າງທັງນັ້ນເນາະ ພີ່ນ້ອງເນາະ. ນີ້ ອັນນີ້ ສ່ວນນີ້ກະຄືຕົ້ນທີ່ເພິ່ນໄດ້ ນີ້ ອັນນີ້ກະຄືຕົ້ນທີ່ເພິ່ນໄດ້ເອົາເງິນມາໃສ່ແລ້ວລຽບຮ້ອຍແລ້ວເນາະ ພີ່ນ້ອງເນາະ. ເຊິ່ງການຕົກແຕ່ງຂອງເພິ່ນນີ້ກະຂ້ອນຂ້າງງາມຢູ່ເນາະ ພີ່ນ້ອງ. ຄືການເຮັດຕົ້ນ ຫຼືການຕົກແຕ່ງຕົ້ນກະບໍ່ຄືກັນເນາະ ພີ່ນ້ອງເນາະ. ຄົນໜຶ່ງກະເຮັດແນວໜຶ່ງ ຄົນໜຶ່ງເຮັດແນວໜຶ່ງ ແລ້ວແຕ່ພື້ນທີ່ ແລ້ວກະແລ້ວແຕ່ຄົນມັກເນາະ ພີ່ນ້ອງເນາະ. ແຕ່ວ່າການເຮັດຂອງເພິ່ນນີ້ກະຂ້ອນຂ້າງງາມເຕີບເນາະ ພີ່ນ້ອງເນາະ. ນີ້ເນາະ ພີ່ນ້ອງ ເພິ່ນໄດ້ໂພສລົງ ຕົ້ນດອກເງິນບ້ານສີວິໄລ ຈາກພໍ່ແມ່ພີ່ນ້ອງທາງອອນລາຍເນາະ ພີ່ນ້ອງເນາະ. ເຊິ່ງເພິ່ນໄດ້ຈັດຂຶ້ນມາກະຂ້ອນຂ້າງງາມເນາະ ພີ່ນ້ອງເນາະ. ມີແຕ່ແບັງຮ້ອຍເນາະ ພີ່ນ້ອງ ແບບວ່າຂ້ອນຂ້າງງາມເລີຍເນາະ ພີ່ນ້ອງເນາະ. ຕົ້ນບ້ານສີວິໄລເນາະ ພີ່ນ້ອງ. ນີ້ ເຊິ່ງແບບວ່າເປັນການດີທີ່ຊ່ວງບໍ່ມີງານ ທາງພໍ່ຄູເພິ່ນກະພານ້ອງໆນະ ມາຮ້ອງເພງ. ດີຢ່າງໜຶ່ງກະຄືຮ້ອງເພງໃຫ້ເກັ່ງຂຶ້ນເນາະ ພີ່ນ້ອງເນາະ. ແລ້ວກໍຍາມທີ່ນ້ອງໄດ້ງານ ຊ່ວງນີ້ບໍ່ມີງານເນາະ ພີ່ນ້ອງເນາະ. ພໍນ້ອງເລີ່ມໄດ້ງານຂຶ້ນມາ ນ້ອງກະຈະເກັ່ງຂຶ້ນໄປອີກລະດັບໜຶ່ງເນາະ ພີ່ນ້ອງເນາະ. ສາວຕຸກນະ ຂໍຊື່ນຊົມເນາະ ພີ່ນ້ອງເນາະ. ເຊິ່ງທາງພໍ່ຄູນີ້ກະໄດ້ສອນນ້ອງມາຢ່າງດີເລີຍເນາະ ພີ່ນ້ອງເນາະ. ເປັນການດີທີ່ຝຶກຝົນຫຼໍ່ຫຼອມເດັກນ້ອຍໄປໃນຕົວເລີຍເນາະ ພີ່ນ້ອງເນາະ. ໂອເຄ ພີ່ນ້ອງ ສຳລັບຄລິບນີ້ ສາວຕຸກກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງບ່າວດອນສາວຕຸກແດ່ເດີ. ສະບາຍດີ ສະຫວັດດີຄ່ະ.